ໃນເມືອງໜຶ່ງເມືອງໃນ ສັງວ່າຈຸ້ມຍຶດກອງກາງມີອານາເປ້ປວນໄວ້ຈຶ່ງ ກວນເມືອງອຳມີສົນທັດສາງອອກເສັງສັງຈອມ ເຕິກເຕມີລອງຕຸ້ມເຕີ້ເນີຕົງກວນ ແລະ ເນີພື້ນທີ່ມາກໍ ກວນເມືອງກະໄລຂາມ ເມືອງກົກ ໃຈດອນ ເມືອງສາດໃນກໍ ຈຸ້ມເຈີມີອານາເຂົາປັນຂວ້າງຄອມພານີມາຂຸດຄຳໄວ້ແລ ກວນເມືອງກໍທົບເພນນຳເປັນກ້ອງເປັນງ່ວນແທງ ຕໍ່ໜັງກວນເມືອງເຈີຢູ່ຈອມສາບນ້ຳກົກ ປາເຈມໃນເມືອງໄທ ລູກຫືນສານຂັດລອງຢາເຖີນປ່າ ຂຸດນ້ຳຂຸດລິນເຈີໃນຢູ່ກໍ ເຂົາອຳເອົາໃສ່ໃຈ. ລອງໃນຂ້າເຮົາໃຈໃສ່ຈົນເມືອງທີ່ຮາຍງານໃນປັນກວ່າຂ້າອໍ. ລອງຂຸດແຮ່ຂຸດຄຳຈອມສາບນ້ຳກົກເນີໃຈດອນເມືອງສາດໃນ ມີລອງຕຸ້ມເຕີ້ສະພາວະສິ່ງແວດລ້ອມແຮງ ຍ້ອນວ່າເຈີທາດເຄມີນຳໃນ ຜູ້ລົງແລ່ນ ແລະ ຈຸ້ມປັກຕາເປີດຕວຍສິ່ງແວດລ້ອມໃນເມືອງນອກເມືອງຕົກຕັກຫຼາຍກຳ. ສາຍນ້ຳກົກໃນຕັ້ງຍາວມີ 285 ກິໂລເມເຕີ ຈອມສາບນ້ຳກົກໃນ ກວນເມືອງສາດອັນປັກເຊົາຢູ່ໄວ້ມີ 80,000 ປາຍ, ກວນເມືອງກົກປັກເຊົາຢູ່ໄວ້ໝອກ 20,000 ແລ ເນີແມ່ອ້າຍໃຈດອນເກງຮາຍຈຶ່ງໄທ ມີກວນຢູ່ 27,000 ປາຍ ແລະ ເນີເກງຮາຍ ແລະ ເກງແສນມີເຖິງ 200,000 ປາຍ. ຈັ່ງນັ້ນແລະ ປໍວ່ານ້ຳກົກຫວຍຫ່າງເປັນກ້ອງເປັນງ່ວນມາກໍ ກວນເຈີເຈີຕື້ນ້ຳເຈີໃນ ໄດ້ທົບເພລໍກາຕັ້ງເປັນອະນຳລາມຂາດໄລ. ຈັ່ງນັ້ນແລະ ປໍວ່ານ້ຳກົກຫວຍຫ່າງເປັນກ້ອງເປັນງ່ວນມາກໍ ກວນເຈີເຈີຕື້ນ້ຳເຈີໃນ ໄດ້ທົບເພລໍກາຕັ້ງເປັນອະນຳຂາດລາມໄລ. ລອງວ່າການຂຸດແຮ່ຂຸດຄຳເຈີໃນ ມີລອງຕຸ້ມຍ້ອນສິ່ງແວດລ້ອມອັນວ່ານັ້ນ ກວນໃນເມືອງໄທເຈີຢູ່ຕິດຈັບສາບນ້ຳກົກ ຕຶກຫາຕົກຕັກຮາວແຮງ ພ້ອງນ້ຳນອງຖ້ວມແຮງເມື່ອໃນປີ 2024 2025 ເຈີນັ້ນມາກ້ວຍໃນ ກວນໜຸ່ມອັນຕົງໜຶ່ງຝ່າຍສິ່ງແວດລ້ອມກໍໜຶ່ງລາດ. ວາຍທົບເພນ້ຳນອງເຢີເຍົານັ້ນ ເຈົ້າໜ້າທີ່ຝ່າຍກ່ຽວຂ້ອງແມ່ນ້ຳໃນເມືອງໄທກວດທັດຕວຍໄລຫັນ ທາດອັນເປັນກ້ອງເນີນ້ຳ ທາດອາເຊນິກ ແລະ ທາດຈືນ ຍ້ອນນ້ຳອຳແຊນໃສແລະ ກວນເມືອງເຈີເຈີຕື້ນ້ຳ ຈັບຕັ້ງເປັນຜິວໜັງຄົມກາຍ. ຈັ່ງນັ້ນແລະ ກວນພື້ນທີ່ເຈີຢູ່ຈອມສາບນ້ຳ ໂຮມກັນໃນກາງເຈີທີ່ແມ່ອ້າຍໃຈດອນເກງຮາຍຈຶ່ງໄທ ໃນເດືອນມາດ 2025 ນັ້ນຍາວກຳໜຶ່ງ, ໃນປີ 2026 ໃນກໍໂຮມກັນໃນກາງເຈີທີ່ເກງຮາຍອຳຍອມສອງກຳ. ກວນພື້ນທີ່ໃນກາງເຈີເຈີນັ້ນເສຕາ ອຳຫັນຝ່າຍຂຸດຄຳຈອມຝັ່ງນ້ຳກົກໃສ່ໃຈເກີດປັນ ຕຶກສິບຂຸດຢູ່ຄືເຢີ. ອັນຄອມພານີມາຂຸດຢູ່ເມື່ອຫຼຽວໃນ ເປັນເນີແລ່ນລິນວັນກົກເຕີ ເວງເມືອງກົກ ຈຸ້ມມາຂຸດຄຳເຂົາລາດທີ່ກວນພື້ນທີ່ວ່າ ຕຶກເປັນພອງຈາມຂຸດຕວຍກ້ວຍໄປອອກຄຳໃນ ກວນໃນເມືອງກົກກໍໜຶ່ງລາດໜັງໃນ. ເຂົາກໍມີ 3 ເດືອນ 4 ເດືອນ ມັນກໍມີເອົາ ເຂົາກໍມັນກໍເປັນຄົນເມືອງສາດ ເພາະວ່າເຂົາມີໃບເຂົາໄດ້ຂ້າງ ຄັນເຂົາເຫັນກໍໄປເຮັດຕາມເຂົາ ເຂົາວ່ານັ້ນ ເຂົາກໍໄດ້ເຮັດຕາມເຂົາ. ທີ່ອັນເຂົາຂຸດນັ້ນ ເມື່ອອ່ອນຕັ້ງແຕ່ຕຶກເປັນເຖື່ອນປ່າອັນຂຽວຈ້ຳນ້ຳລີ ວາຍເສເສິກມານມາຄວັກເປັນນາລິນຕັບ ຄາມາຢາ 580 ອັນຢູ່ໃຕ້ສະກາຊາ 14 ເຈີເມື່ອ 2010 ນັ້ນມາ ເຂົາໃຄ່ເຮັດສັງກໍເຮັດໃນ ກວນພື້ນທີ່ສິບລາດ. ໃນເມືອງກົກໃນມີແປດວານ, ວານກົກເຕີ, ວານຫົວຂ້າງ, ວານເວງ, ວານກາດ, ວານເຫຼົ່າ, ວານປຸງ, ໜອງປຸນ, ໜອງຕຸງ. ໜຶ່ງວານເລີມີຫົວເຮືອນ 20 ເຖິງ 40 ປາຍ. ເມື່ອອ່ອນຕັ້ງແຕ່ກວນພື້ນທີ່ແຈກເປັນວານກ້ວຍ ວາຍໃນໄດ້ເສິກມານມາແທກເປັນໜຶ່ງວານສອງວານ ໂຮມກັນເສໜຶ່ງປອກໃນເຈີໃນວານໃນ. ກວນພື້ນທີ່ລາດວ່າ ວາຍເສິກມານຍຶດເມືອງ 2021 ນັ້ນຍາວ ກວນໜຸ່ມໃນເມືອງກົກກໍອອກຢານພື້ນທີ່ນຳ ການຫາກິນລ້ຽງຕ້ອງກໍຢາບຜືດແລ ກຳນຳໄປເຂົ້າເມືອງໄທ ເຈີເຮັດການຢູ່ຈອມຕາຂີ້ເຫຼັກແລ່ນລິນໃຕ້ໄທກໍມີນຳໃນຢູ່. ຄອມພານີຂຸດຄຳເຈີອັນຮອດມາຕາງເມືອງກົກໃນແດ່ ກຳນຳເອົາກວນເຮັດການຕ່າງທີ່ສີແລນມາປະ ເຮົາບໍ່ມີວ່າກວນເມືອງກົກກວ່າເກນຈ້າງເຮັດການທີ່ເຂົາຂຸດຄຳນັ້ນແຕ່ ອຳມີໜັງເກົ່າໃນ ກວນເມືອງກົກກໍໜຶ່ງລາດໜັງໃນ. ຄົນເມືອງກົກເລີຍກໍເປັນຈ້າງເຂົາຊັ້ນນີ້ ເພິ່ນກໍເຂົ້າມາເປັນປີຊັ້ນນະ ເພາະວ່າເຂົາກໍມາຕັ້ງເກີດເປັນງານເຂົາຢູ່ນັ້ນນະ ເຮັດຊຸມເຮັດຊ່ອງເຮັດຕາງໃຫ້ກໍເຂົາກໍມາຢູ່ໄວ້ເພິ່ນ ເພິ່ນເຂົາຂຸດນັ້ນນະ. ອອງທີ່ອັນຄອມພານີຂຸດຖ່ານຫີນເຂົາຢາມາເຮັດນັ້ນກໍອຳປໍໄກກັນຕາງທີ່ຂຸດຄຳ ມີເນີວານກົກເຕີກ້ວຍໜັງເກົ່າ. ເມື່ອຂຸດຖ່ານຫີນນັ້ນກໍ ກວນເຈີມາຂຸດນັ້ນລາດວ່າ ມາຂຸດຈາມດ້ວຍກ້ວຍ ໄປຮູ້ວ່າມີອຳມີໃນໜັງເກົ່າ. ເມື່ອຫຼຽວແຕ່ການຂຸດຖ່ານຫີນຫິມນັ້ນລືໄວ້ ອຳຮູ້ວ່າລືຍ້ອນສັງ. ທີ່ປາງເຂົາຂຸດຖ່ານຫີນນັ້ນ ເຂົາຈ້າງກວນເມືອງກົກກວ່າເປົ້າໄວ້ໝອກສອງສາມກໍເຮັດນັ້ນກ້ວຍໃນ ກວນພື້ນທີ່ລາດໜັງໃນ. ໃນໃຈດອນເມືອງສາດໃນ ກຳນຳກໍມີເສິກມານ ປີດຸສິດລາຫູ ແລະ ເສິກວ່າ UWSA ຕົງໜຶ່ງນຳ. ກວນເມືອງແຕ່ມຸງມອງເຈົ້າມີອານາເຂົາ ແກດແຄປັນທີ່ຢູ່ທີ່ກິນກວນເມືອງໃນເສຕາ ຈຸມີອານາເຂົາກ້ວຍຂຶ້ນຢາໃນ ກວນພື້ນທີ່ລາດ. ໃນເດືອນໂນເວັມເບີ 2025 ນັ້ນ ເສິກວ່າ UWSA ເປີດໂຮງໄຟຟ້າເຜົາຖ່ານໃນເອີງວານຫົງ ໃຈເວງເມືອງສາດ ອັນຕິດຈັບແມ່ນ້ຳກົກ ອັນຍານໄກກັນຕາງເວງ 10 ກິໂລເມເຕີໃນ. ເກົ້າເງົາສວນໄຫຼກວນຈຶ່ງໄຕ້ ຮາຍງານໄວ້ໜັງໃນ. ສືບຮາຍງານປາວ່າ ໂຮງໄຟຟ້າເຜົາຖ່ານນັ້ນ ອອກອາຍຄວັນ ຊັນເຟີໄດອອກໄຊ, ໄນໂຕຣເຈນອອກໄຊ ທາດອັນເຮັດໃຫ້ລົມອຳຈື່ນໃສ ຍ້ອນເຜົາຖ່ານກອບໃຊ້ສານທາດແຮ່ນຳ ອັນເຕເຮັດໃຫ້ຕຸ້ມຕື້ປ້າຢູ່ຫຼີກວນວ່າໃນພື້ນທີ່ຖ້ວຍໃຈຫຍາບ. ຫຼືເສນັ້ນ ເຕເຮັດໃຫ້ນ້ຳຝົນມີທາດກ້ອງ ເຕຕຸ້ມຕື້ປ້າໝາກເຂົ້າເຕົ້ານ້ຳ ຜັກເຢີນາງຂຽວໃນພື້ນທີ່ວ່າໃນ. ຂ້າເຮົາເປັນຊາຍໃສຈູນເມືອງຂາອໍ. ພີ່ນ້ອງເຂົາສືບຍິນຖອມສຽງຂ່າວຜູ້ດອຍຮອກໄວ້ຢູ່ຂາອໍ. ຈຸ້ມຂ່າວຜູ້ດອຍຮອກເຮົາຂາ ແຕ້ມໝາຍຮາຍງານຂ່າວງາວໂດຍສື່ເຈລາຍ ມັນຕີມີເດຍ ປືນແຜ່ໄວ້ປັນຫຼາຍໆຕາງ ເຂົ້າໄດ້ລູບັນແຮງ ແລະ ທີ່ shannews.org ອຳນັ້ນຕາງເຟສບຸກເພຈ Shan News ເຂົ້າປັນຕັ້ງຫັນເຖິງ ແລະ ກູ່ຂ່າວຍາມ ຍິນດີຮັບຕ້ອນກູ່ເຈົ້າກູ່ຄົນຢູ່ອໍ. ໃນເງົາລາຍການວານການເມືອງວັນມື້ໃນ ການຫາຂ່າວລ້ຳຂ່າວຢາບເຜີຫຼືແຮງ ແຄ່ນອນນັບຢາມໄວ້ນັກເໜືອກໍປີໄຣກເສແລ ຂ່າວຜູ້ດອຍຮອກກູ່ໂຫນັ້ນ ແຄ່ນອສືບແຊເສປັນແຮງກວ່າເສກຳ.